ፋጥን ወሓሪ ዋዳም ሴማ ኢዳሊ ልብየ ፋጥን ወሓሪ ዓሜ ካሊ ኣና ግልየ ምካሪ እምበል ሞላድ ለጫሪ። ሓያት ድንያ ሕብርት ሓይስ። ፍልም ዓሜ ካሊ ታመት ህሌት 33 ክፋል ዐላ ክምሰላ ዐቅድነቱ ፍሩማም ለዐልነ 33 ዲብ ታመት በህለቱ። ዲብ መታክል መጽአነ ምን ገብእ መታክል ለየለቡ ሽቁል ይሀላኒ። መታክል ሐቆ እግል ኢትርከብ ሐዜከ ትገሰ ብከ በህለቱ። ሐቆ ተሐረከ ላዝም መታክል ሀላ፣ መዐናቅፍ ሀላ፣ መጋድእ ሀላ። ላኪን እንተ ለመታክል እሊ ከፎ ተሐልፉ ተ ለአሀም ሸይ። ጠብዐን ዲብ ፍልም ዓሜ ካሊ ክም ኩሉ አፍላማትነ ቀደም ዘ ለሸቄናሁ ወልሸቄ ለሀላ ብዙሕ ዐላ ዲብነ መጋድእ። ሐቴ ምነ መጋድእ ዲመ ለአስረከ ዲብ ፍልም ሸቄ እንዴ ህሌከ፣ ሐቴ እበ ለህይ እበ ትትቀየድ፣ እበ ማልየትካ ተ ትትቀየድ። እዘ ማልየት ግኖሰ መታክል ወደ ዲብከ እግልሚ ኢትከፌከ እንተ ትስዔ፣ ያኒ ለእተ ዘበንከ እግል ተአትምም ሰበት ተሐዜ፣ እሊ ኦሮ ምነ መታክላት ናይለ ፍልም ቱ። ካልኣይመ ያኒ ለምድር ለሕነ ለሐሬናሁ ገሀፍነ እግል ነአገርም ሰበት ሐዜና፣ ከለፍ ሸይ ምራራ ጊስና፣ ቀበት በሐር አቴና፣ እሊ እትጃህ ሰምሀር ጊስና፣ እብሊ ከማን ከለ ልደዋሒናመ ከለ ሕምብርቲ ወግልታት እቡ ከሬና፣ ጋሽ በርከ በጽሐነ፣ እስክ ተስነይ በጽሐነ። እዘ እሉ ኩሉ ምስል ጃምዐ እንዴ ህሌከ ግኖስ መታክል ትግርመ ሐተ ሰፈርያትከ ዲብ ወግም እግል ተአትዩ ቱ። ምኑ እንተ እቴኮ፣ አነ እምበል ሰፈላልኩም በኪት ህሌኮ። ከመ እለ ኢቀዌኩም፣ እምበል መናጀ ዲበ ኢዳሌኮ እት ህዳይ ቀረምኩኒ። አነ እግል ቤል ሐሬክወ ወለት ብየ ዲብ እብለኩም እት ኖሪት ቀረምኩኒ። እግል ምራድኩም አትምም አቴኮ እቱ። ምናተ ምነ አምዕል ለእለ ህዴኮ፣ እብ ሓምያት ወአከይ መቅርሕ ለእተምነየ ሐያት እግል ሓልፍ ኢቀደርኮ። እጃዘትመ ዶል እረክብ፣ ምነ አከይ መቅርሕ ዲብ አፈርህ ቀደም ዶልየ አቀብል ዐልኮ። ኖሪት እግልኩም እግል አፍተህ ህዴክዋ፣ ወጎኩም ትጽናሕ። ወአና ዲብ ዐሰብ ምነ አዋልድ ዐሰብ ለፈቴተኒ ወለፈቴክዋ ወለት ሰበት ረከብኮ፣ እለ ህዴኮ። አቡዬ ወእምዬ እግል ትባርኮ እግልዬ ህዬ እተምኔ። ወደሐንኩም። ኢትድሐን ወረቢ ይባርከ። አባዩ፣ ኢትበሎ ሕሻኩም ኢትበሎ። ቀዲር እንድር እብለኩም ተ ምን ይረቅሱም ሀዴኩም እሉ ማሚ። ኢትብሎ አርድብኩም ነዚ። ትም በል አፉኪ ጽበጥ እብለኪ ህሌኮ። ምን ይር ለፈዴኒ? ረቢ ይነምሮ እንሻአላ። ዋው፣ ብራቮ ሙኒር። ስነ ባዕልካ ዳ፣ እዛ ለመርዓ ርእሲ በስ ዓዳ ቀረቱ። አፉኪ ጽበጥ እንቲ መንዑለት። ናደም ይጨ ከምሰሌከ ለሐንቀኮ ወለሰየኮ ይዓላን። እንቲ ናጥረት ጸንሐኪ። ወላሂ ዓመተን ያኒ ዲበ ፍልም ቀደም ተ ፍልም ለህላ እሊ ድዕፍ ቀደም ዲቡ እትሃጌ፣ ያኒ እግለ ድዕፍ እግል ተአስኒ እቡ ለኢትቀድር ናይ ዘመን መሻክል ዐላ። እግልሚ ጠቢዕ አልሓል ያኒ አነ ለከተብክዋ ምእት ምን ምእት ካምለት እግል ትግበእ ኢትቀድርኒ። ፈዘመን ምን ልትረከብ ላኪን ምስልዬቱ ወለ ኖሱ ለዳይሬክተርቱ ወለ ለዳይሬክተራት ኖሶም ቶም ወለ ምን ምስልቱ ያኒ ለእሊ ወተሐለፋ ለድዕፍ ወሰነ እብል። ለክምትሉ እግል ቲደ እቡ ለኢትቀድር ህዬ ለሰበብ ያኒ ለዘመንቱ። ኩሉ መረት አፍላም ያኒ እብ ዘመን እንደ ተሐደዳ ወእብ ግሩሽ እንደ ተሐደዳ ቱ ለልትሀየበካ። እሊ ናይ ዘመን ሐደዶት እንተ ሙምኪን 3 ሸሀር እትለ 2 ሸሀር እግል ከልሳቱ አው ህይ ከልሰከ አምጽአ ለትትበህል ዲቡ ወቀት ዶል መጽእ። ያኒ ሀል እሊ 2 ሸሀር እሊ ከመ እንተ ሐሰብካሁ ለህሌከ እግል ልጽንሐካቱ? ለቅሰት ድዑፍ ዶል ጸንሕ ዲባ፣ እሊ ድዑፍ እሊ እግል ተአስኔ ዘመን ለይትረኩብ ዲቡ ሀላ። ሙመስሊን ለእግሎም ሐሰብካ ከምሰል አምጸአከሆም፣ ክመ እንተ ተሐዝዮም ሙምክን ይጸንሑካኒ፣ ምን ጀዲድ ሙመስሊን ጀዲድ እግል ትሕዜ ለዘመን ነብሱ ቀይደካ ወፍርሰት ኢልሀይበካኒ። ለሴቲን ለእግሉ ሓሪ ለህሌከ ወዲቡ እሽቄቱ እንደ ቤልካ እሙም ለህሌከ፣ ነፍስ الحكاية ከማን፣ ያኒ፣ ከምሰል ርኤካሁ ሙምኪን እተ ወቀት ለእንተ ለተሐዝዮ ዲቡ ከመ እንተ ተሐዝዮ ይጸንሐካኒ። ሰበት እሊ ላዝም ለዘመን ህዬ ዲቡ እግል ትምጻእ ሰበት በለ ሽቁል ወእተ ዘመን ለትበሀልከ ህወ ዐቅድ ዋጅብ ቱ ለህሌከ እግል ትሰልሙ ሰበት ብከ። ያኒ እግል እሊ ኩሉ ድዕፍ ለሳድፈከ፣ ያኒ ምእት ምን ምእት እንዴ ዐመምካሁ እግል ቲጊስ ለኢለቀድር አወል ናይ ዘመን ዐላ በህለት ቱ። አመ ዲበ ቅሰት መጽአነ ምን ገብእ፣ ክመ ናይ ረአይ፣ አነ አወል ሓጃ ለዕንዋን ናያ አው ለሀደፍ ለናያ ለህተ ጻብጠቱ ሌሌት ዐሚ ካሊ ለልብል እጅትማዒ መውዱዕ ቱ። ፈእትሊ መውዱዕ እሊ፣ ያኒ፣ እግለ ሙጅተማዕ ዐባይ ርሳለት ለዐለት እግለ መውዱዕ ተራፍዐት ለዐለት እሊ ለሰኒ ናያቱ በህለት ቱ። ሙምክን ዲብ ጅዋ ዲበ ቅሰስ ለዐል ህዩ፣ ያኒ፣ አክተር ምን እሊ ለዐለቱ፣ ዲበ እሊ ጽበጠ፣ ያኒ፣ እሊ ዕንዋን እሊ ከፎ ወሸቃ ዘመን ምን ልትረከብ እግሉ ለልብል ረአይ ብዬ። መዕና ሽወያ፣ ያኒ፣ ለቅሰስ እኩይ ዐላኒ፣ ላኪን ምነ ለሀለዩ ግን ደቀበ እግል ሊጊስ ዘመን እግል ልትረከብ ዐለ እግሉ። ተሃገ፣ እንታ ጣቢና። ተሃገ በስ እንታ። ከገደም አነ ምን ተሃገ፣ አወል ሎም ጀማዐትነ ማዕሌሽ እንዴ ኢነአስእለኩም መጸነ። እተ ሄደን ሓለትነ ወዴተናተ እንዴ ኢኮን፣ ሕነ ወእንቱም ኦራድ ሕነ። እት ፈረሕ ወእት ከረሕ፣ እት ሰኔት ወእት እኪት ምስል ህሌነ። አዜ አስተርሖ ወጻብሖ። አዜ ገድም እንቱመ ለቴለልነ ቃውያሙ ይህሌኩም። ወነብራመ ህዬ ለአሰረነ እሉ። አዜ እተ ለአምጽኤነ ጋር ግኔቴ፣ ሕነ ሞላትኩም ወኬርኩም ወሰኔትኩም እት ነሐዜ ማጽአም ህሌነ። ወለትኩም ናድየ ወለት ሳልም እግል ወልነ ጀማል ወድ ኖራይ እት ነሐዜ ማጽአምኩም ህሌነ። ወደሐንኩም። ባረክ ለህ ፊኩም። አወል ብልመናሰባ እሊ ሓላት ማለም ሸዒርነ ያኒ፣ አይወ። አዜ ማ እንቱም በለደ ማጽአም ህሌኩም። ንሕና ሹየ ብሉ አስግነ ድጋማሜ ለቤትኩም እንቱም ትረይሑ፣ አስተርሑ። ከይር ርግበት ተሳሊ። ሰኔትነ ግመውሽ። መርሐባ። أنا يوم عشان أبقى بارع، أهو من هاي وزيت. ለዶል ምንኩም አወለጥኮ ሀታ፣ ለዶል ለሀወርኬኮ። ለክለ ሸይጣን እተ ክለ ሸነብ እንደቀው፣ መን አና ለተብሉን ለዐለው፣ ባላሕኮም እኖም በ። ሙስተዕፈርኮ፣ እንዴ አወልኮ። ሙ ምሽክለት ሀላ፣ ክመ ቤለያ፣ ፈን እብ ዘበን ወግሩሽ ኢልትቀየስነ። ላኪን ለበዝሕ ወቅት ሕነ እብ ዘበን ወግሩሽ ሰበት እንቀይሱ፣ ለእለ ሂብትከ ሌት ግሩሽ ምስለ ዘበን ትትስዐበ። ምነ ዘበንከ ሐለፍከ ምገ ባጀትከ ተክለስተ ትጠርት ዲብ ምግብ እግል በርናምጅ እግል አትካርም ምንካቱ። እዚ አነ ምን እብል ለዐበ ዲብ አፍላማት መታክል ወደ ለሀላ ፕሪቴስት እግል ልግባእ ቀደም ንጣላእ ከማን ዲብ ሸዐብ እግል ሊጊስ ለወጅቡ ቱ ከአፍላማትነ ልጀረብ ይሀላኒ፣ እግልሚ ልጀረብ ይሀላ። ሰበት ናይ ክምሰሉ ለህይ ይፈግር እግሉ፣ ናይ ክምሰሉ ዘበን ወባጀት ሰበት ኢልትሀየቡ። ላዝም መመስሊን እንደ ሐሬካሆም እቦም ተእከልስ በለት ኢኮኒኒ። ወላ 20 ሲን እንደ፣ 200 ሲን እንደ ሰአልካ፣ ሐቆ እንደ ሰወርካ ሐቆ የዐጅቤከ ትቀይሩ ትቀድር። ሴቲን መምክን ለሐሰብካሁ ኢረይሐከ ምገ ክም ዳይሬክተር ትቀይሩ ትቀድር። እግል ሰለስ ሸርሕ ሐስበ አልከ ዲብ ስዕ ሸርሕ ተአትምሙ ትቀድር። እዘ በህለ ክማ ለእምብሉ ለህሌና ነፍሰ ለርእስ እታተ ዜመ ትደገም ህሌት። ዲብ ተስዊር ገማ ዲብ ገሌ ገሌ ምሽክለት ዐለ፣ ያኒ ጽልመት ዐለ። ለዶል ምን ትብል ዐልክ? አነ ረአዬ ትትከበታሁ? ላ፣ ላ፣ አባይከ መንሱር። አወል እንታ አሰናይ ነፈር ለመሕበርነ ገብአከ። ወረአይከ ሄነ ዐለ ዐይነ ወራስነ ንትከበት። አብሽር። ቀደም እላማ ክእኒታት ምስል ትደረሮ ትትወነሱ ዐልኩም በሉ። እንታ ለጀዲድ ዲጎ ጀሚለ ነፈር መሕበርነ ተ። አነማ አሰናይት መሕበርኩም አቴኩም። ወብላ መናሰበት ለሀ ደዓደው እግሌ። ረቢ አቡዬ እግል ይጅማዕ። አሚን ኢንሻአላህ። ያ ጀማዓ፣ አነ ኖሱ እግል አሰለኩም ዲብ ህግየ ጸበጥነ። ፈጅር አቡዬ ሳልም ህዳይ አለቡ እግል ሳፍርቱ። ወአነ አቡዬ ዳላ እግል ሕዜ ምስሉ እግል ሳፍርቱ። ጀማል፣ እንታ ድካን እንተ ደብአካ እግል ቲጊስ፣ አነ ምስሉ ገይስ። ድኳን በስ ዐብደልዓዚዝ እግል አጽንሐዮ ቱ። እንተ አምሱይ መጽእ ወሰድዩ። ድኳን ለገይስ አለቡ። ሽቁልከ ላኪን እንተ ሐቆ ይህሌከ ለሸቁይ አለቡ። አይወ አማኑ ቱ ጀማል። እንተ ጻውረ ለሌከ መስኡልየት መን ጻውረ እንዳለ። ከላስ፣ እላ ምን ገብር እብል ዝዴካ ጀማል ሕውየ። ወአነ እብ ተለፎን እግል ታብዐካ ቱ። ንጊስ ሙሽ? خلاص، يلا، يلا. ዲማ ይንማ ሀላ ተጃርብ በይኑ ካፊ ኢኮኒ። መምክን አነ ቀደም እዘ ሰኒ እንደ ሸቃልኮ ለስሜቼ ለሃ እግለ ቀብ ኢሸቀይኮ ምን ገብእ መምክን እግል አክርብመ ቀድር። እዘ ለእለ ስወር ለምብል ለህሌነ ሐቴ ለካሜረት ብላክ ማጂክ ተለዐለት። ፍላስ ሰበታ ወላ እንደ ረኤካሃ እዘ ሕነ ሚኒተር ገለመለ እቡ ንርኤ ያናን ሚኒተር አለብናን። ላኪን ምን ወደ ምስሉ እታ ስክሪናይ ለንኡሻይ ናይ ዲቡ እንርያ። ኩሉ ፍላስ ሰበት ላኪን ለግሪድስ ላይንስ ናይ ገጽ ለህይ ይትፈርጉኒ። ለእኑ ኩሉ ፍላቱ ጻዕዳት ለስወር። እዘ ግኖሰ መምክን ህታ ላማ ሐዳስ ተክኖሎጂ መምክን ህቱማ እግል ለህይ እግል ተቅልጦ ትቀድር ለልብል አነ ፍክረት ብዬ። ዲብ ገለ ስወር እዘ ለጸለማየ ስወር ዐለየ። ገለ የኒ ዲብ ሕብር ሰነ እንደ ህለ ከማን፣ ዲብ ናይ ሕብር አስነዮት ከማን፣ እክል አድሕድ ለቶን ናይለ ለህይ እንደ ረከብከ አስነዮትመ የኒ ንቁስ ዐለ። እግልሚ እዘ ዲብ ተስዊር ወዲብ ኤዲቲንግ ገለ ገለ ሓጃት ንቁስ ዐለ በለቱ። ላኪን ኤዲተር ከማን እዘ እግልሚቱ ለኢሰወረት ኤዲተር ኢከልቃኒ። ትሰወር በሰልፍ። ላኪን እንደ ሰወረት ከማን የኒ፣ ያኒ ብዙሕ ሓጃት እብ ኤዲተርመ መሻክል እግል አምጽእ ዲብ ቀድር። እዘ ዲብሊ ገለ ሓጃት ለትረአያነ ዐለ እግል መሰል እተ አካነ ጀበነት ናይ ክን እንደ ሰቱ ለቶም ልበእሰ ዲበ ሕብር ለህይ እዘ ምነ ኦሮት እኩይ ለዐለ ሕብርቱ ወለ እንሰውሩ እንደ ሌነ ኩሉ ጻዕደ ሰበት ዐለ አነ ሸክ ዐለ እግልዬ ርእዩ ላኪን ኩሉ ሰበት ፍላቱ ለክን ደየት ይበለ ይትቀድርኒ። ለስወር እግል ልትአከድ እከቡ። ዲብ ከለር ኮሬክሽን ሰኔ ልብል ግምት ሰበት አስነዮት ሕብር። አይዋ፣ አስነዮት ሕብር ዲቡ ሰኔ ለልብል ፍክረት ዐለ። ላኪን ክምሰለ ልትሐዘ ዲብ ገለ ገለ ስወር እግል ልስነያ ኢቀድረየን። እማዬ፣ ባብ አማን እግል ልምጸናቱ? አይዋ፣ ሐየ ማማ እግል ልምጸናቱ። ባባ ቤትና እግል ንትረያሕ ቱ። አይዋ ወለቼ። ይማ፣ ይባ፣ ክም በዲሩ ምስልና እግል ንንበር ቱ? አይዋ፣ ምስልና እግል ንንበር ቱ። አዘ ቤት እንደ አቴና ሽቁል ቤትና ንሽቄ። አዘ ናድየ እንቲ እግልሚ ትሻቀሊ ህሌኪ? እንዴ ሻቀልኪ እግልና ሻቅል ህሌኪ። አዘ ህግየ እንዴ ትወዲ ጠብሕ እግል አምጽኢ ቱ። ሄሎ። ሄሎ፣ ጄምስ፣ እንምዩ። ዮም አቡዬ እግል አቡኪ ሳምሐኒ ቤለዩ። ሐቆሁ ሄኒ። ወአዘ ምስለ ሐኪም ዲብ አቡዬ ዳላ አተሌነ። ከላስ። ከላስ፣ ሐር ከተስል ዲብኪት። ኮይስ። ቻው፣ ቻው። ቻው። እት አስመራ ቱ እንሸቅል ህሌና፣ ወእት አስመራ ለህለው እስረቶም እቦም እሊ እንወዴ ህሌና። ፈእብላ፣ ያኒ፣ እግል ልምሰል ቀድር ለልብል እትፋቅ እንዴ ወዴናቱ እት አክር እንዲኮን፣ አወል መረት ርእያመ ዐልነ እተ ለህጀት ለህለ እግሉ፣ እተ ሉቀት ለህለ እግሉ መሻክል። ላኪን ናይ አስመረ ሰበት እንብል ህሌና፣ እት አስመረ፣ ያኒ፣ ክም እለ ዐይነት ለህጀት ናዩ ለልትሃገው ቶም ለህለው ለሸባብ። ፈእትለ አካን እለ እብለ እግል ትትርኤ ትቀድር ለልብል ቱ ነዘርያት ሃይባም ዲበ ዐልነ እግለ ናዩ። ተማም። እሊ እብለካተ ዐልኮ ወድ ሐወይ፣ ሸቅል ገራጅ ሰልፊ ኢኮን። በዲርመ ዲብ ገራጅ ሻቂ ዐልኩ። መንሱር፣ አምረ ህሌኮ መንሱር፣ አፎ ቀዌኩ። ተአምሮ? አምሮ፣ አይዋ። መልህያም እኩያም አሰሮም በደ ዐለት ኢኮን፣ መንሱር እዴሁ ነዲፈት ተ። እሊ ገራጅ እሊ እቱ ለሸቄ ህዬ፣ ፊኖ መካኒክ እንዴ ገአ። ካልእ እኒ ለነፈር እሊ እግለ ጠቢዐት ለሀይቡ ሌካ ርኢ ክምሰል አበልካሁ፣ ናይ ኦሮ መስኪን ጋምገ ምን ትርእዩ ሐቆ ረኢካሁ መስኪን የታይ ለረሕመከ ነፈር እግል ልግበእ ቡ። ሻላ እግልከ? አዜ ዲብለ ናይና አና ለበዝሐ፣ ያኒ 90% ኦሮ ከዲ አካነ ዐለ። እሎም ሐቴ ኦሮት ክልኦት እሎመ አካኖም በለት እንዴ ኢገብእ፣ ሕነ እግልመ ሐሬናሁ እተ እግል ትትዋዳሕ ለበ እግል መሰል አዜ ስራጅ ወድ አስመረ ሌጠ ኢኮን ለበሐሩይ። ወድ አስመረ ትግረ ኢልትሃገ ልብል ቃኑን ይሀለን። ወድ አስመረ ህግያከ ተአየ ካን ሓፍዝ እበ ወትሃገ እባታት ለርሳለት። ላኪን ሚቱ ስራጅ ሐቴ መስኪን ተ። እዘ ሕነ ለህግየ ናይ እንደ አዘምነ ምነ ሸክስየቱ ሐሬነ። ለአኑ እኪት ለኢፈቴ ነፈር ቱ፣ ምነ ጠቢዐቱ፣ ምነ ክልቀቱ። ወተ ካራክተር እኪት ለኢፈቴ፣ ርሒም፣ መስኪን፣ ወለ እኩይ እንደ ልቡሉ እብ ሰኒ ለርኤ አዳም እግል ልስደ ለሐዘ ነፈር ቱ። እተ ጠቢዐት ለድያ ክቱብ ለዐለት በለቱ። እሊ ነፈር እሊ ህቱ ወአቡሁ ድድ ናይ ሕድ ቶም። አቡሁ ኦሮ ያኒ እኪት ለፈቴ ወአዳም ለለዓዝብ ወአዳም ለአስተፍዝዝ ወማሉ ብለ ህይ ወዴት። እለ ብልዓክስ ምድር ለትከረ ነፈር፣ ሐበት ለእሉ ለመስል ነፈር ቱ። አዜ ነፍስ ለጠቢዐት ናይ ጀማል፣ ተጠቢዐት ለሐያቱ ለናይ አባን በለቱ፣ ክምሰለ አዳም ቱ። እዘ እንተ ምትሬ፣ እለ እግል እክሰር ገኦ ከም ገለ እክሰብ ብየ። እግል መሰል እዘ ዲብ ገለ ገለ አፍላማት ወለት ግርም እንደ ህሌት እግልካ ሽውየ ክፍእ ለቤለት ላኪን ዲብ ብዕድ ሓጃተ ላኪን ተማም ያነ ለተመጹ እግለ ጠቢዐት ተሐሬ። ነፍሰ ነፈር እሊ ህግየ ናዩ ድዒፈት ክምሰልተ ነአምር። ላኪን ለህግየ ምን ትድዕፍ ምነ ተሐይስ መለ ጠቢዐት እምበለ ጠቢዐት እተ ሐቆ ህሌት ህግየ ምሽክለት አለባኒ። ካልአይነ ዲበ ምን ህሌት ህግየ ኢለአምር ለነፈር እሊ እንደ ቤለው ህቶም ነቁዱ ወቱመ አርወሐቱ ህግየ ክምሰል ኢለአምር ልታገድ ተፍልም። መንሱር አብዳላ መን ቱ? አነ ቱ። አበይ ኮፈት ነው? አቡከ በኪት እና ምን ኩሎም ምስካቶ? አይዋ፣ አዳምና። አብዳላ በኪት እና አዘና። ላኪን ረብሸት ሐዳስ ኢለአስተሐምልኒ አክራናት ወብዝሕ ሐዳመስ እንዲኮን አዜ ስሌ ከነጾ ወሮረት። ሸፌከ? አልሐምዱሊላህ። እሊመ ፈድል ምን ረቢ። አይዋ። አልሐምዱሊላህ ዐለ ሰላመ። አልሐምዱሊላህ። ኸይር ስሌ። አሰናይ ረኤና ጃምር። ወንሳን ወልየ ነውራይ ወንሳንም ያንፈን ነይሩ። ትርኢ ህሌከ ፈረገይነ። መሰለን ዲበ ናይ ዓሻ ዲበ መሕበር ለትብል፣ ህተ ቀደመ መሕበር ምን አወል ለፍልም አንበተ ድድ ወለታ፣ ድዳ ብእሳተ። ዲበ ቀድየት ያኒ ምስሉ ትዋስል ዐለት ለበእሶም አክር እተ መሕበር ከምሰል መሕበር አምጽአ ዲባተ ለፈግረት ዲቡ። እንዲኢኮን ምን አወሉ ምዋስል ዐለ ለተዓሩዱ ዐለት ምን አወል ፈድዱ ባጥረተ ምን አወል መረት። ፈእንደ ትብል ዐለት አክር እትለ ከምሰል መጽአ እንደ ጌሰት ያኒ ለተሃጌቱ ቡ እሊ ቀደም እለ ለዐለ እግሎም መሻክል አስክ አዜመ ያኒ አዴሀ ከም ይሀበት እበት ትርአ፣ አይዋ። ወእተ ናየ ኢብካያ ምስል ወለታ፣ ያኒ፣ ስብሓንላህ፣ በሸር ምን በሸር ልትፈናቴ። እለ ቅሰት እለ ሙምኪን ህተ ኢበኬት እታኒ፣ ላኪን አዳም እንደ ልርእየ ምስለ ወለት ለበከ ብዙሕ እግል ለሀለ ቀድር። እንደ ለዐርግ ለገይስ ክላፍ ትለዓለ ድያላ ክም አና ክምሰል ረአየ ለእኑ ወክም ረአየ ለይጋ ብተእኪድ ከማን ዲብላ ለህይ ለዐለት እግል መሰል እዛ ዓሻ እተ አወል ብዙሕ ያኒ ለህይ ወዴት ዲ አወል ጠብዓን በኬት ምስል ወለት ተናብዓት ገለ ላኪን እተ አክር ለሰድየ አዳም ሐግለት። ኖራይ ለዐበ ህቱ እት ለዐድ ለቃውድ ለሀለ። ጃብር እበ ኢሓጀቱ እግል ልስዳየ ኢቀድረ በለት እተ አክር ሐርቴኑ ወደ ምስለ ብዙሕ ሓጃት ወደ ምስለ ወአክርመ ናይ ጃብር ሰዳይት ለፍታሕ ለአምጸ። ለብዕድ ለአዳም ኖራይ እብ ልሰወግ ዐለ ወግኖስ አዳለ መስኪናይ አርወሐቲ ማልክ ኢኮኒኒ። እብ ኖራይ ቱ ለልሰወግ። እዘ እተ አክር ዶል አወል በኬት እግል ወልደ ሸርሐት ምስል ወለተ በኬት ነብዐት ዴ ዐራት ላኪን እተ አክር ላኪን መጋት ተሐርን ሙሽ አክር ለእሲት እለ ሐርነት ሐጥረት። እብ አይ ሓጀት ብካይ ክምሰል ኢለአፋግረ ሰበት ለህይ ወዴት እት አክር አና ከማን ቅብላቶም ግብጠር ቤት እቤ። እበተ መሕበር ከማን በዲር ለእሳት ለበዲር ለቀርሐት እተ መሕበር ለበግ ለቤለት። ለአኑ ብዙሕ ተዋገው፣ በአሰው፣ ናወው እግል አድሕድ፣ ከም መሻክል ወደው፣ ከም አኪረን ላኪን ለእሲት እለ እንደ ፈግረት ዐደደ ሰበት ሐልፈት ዲበ ለመሻክል ለእሲት እለ እተ ማሕበር የኒ ክን ክን እንደ ቤለት ክምሰለ ርኤናሁ፣ ያኒ ለአባን አፍገረት ተበለቱ። ዋይ፣ መንሱር ወሌ፣ ዲበ አክሬ ኩሉ ብላየ በደምየ። ሰላም ዓለይኩም እማ። መርሐባ፣ ሰላም። አዋልድ መጻክን? አይዋ። ሳብሪን ወለቼ፣ አዛ አነ ወመንሱር ሑኪ፣ እንደ ግስና ገና አቅበልቱ ምሽወረቲ ትሌት ግና። አዘ እንትን ጻብሐ ሰኒ? ይማ፣ አብየ ይመጻ? ሁቱ አየ ጌሳ? ከረን ጌሳ? አይዋ፣ ከረን ጋይስላ። ምሽ እንተ ዓካት ፈቲ? ምን ከረን ዓካት ግለም ጽግልኪት። ይማ፣ ከረን እምበል ፉል ዓካት ባ? አታ ጀና ወጀን ዓካት። ዳላ ጌሳ በስ ዓካት አምጽግሌ ትብሉ። ቸኮላታ ማ እምበል ትብል ዓለት። አዛ አድምን ምኑ እንዲ ይኮን። ቸኮላታ ሰናይ ትረሳዓቱ። አብየ ኖራ ቸኮላታ እንዳብልዓያ ሓደ ግል ወሌ ግል ህዳይ ሀቡኒታ ልብል። ምርወት አቡኩም ኖራይማ ዳልያማ ሌና ይኮን። ግራ አላ ምስሉ ለልትላሰግ ይሃላ። ይማ፣ እላ ዐጀለት አብየ ኖራይ ግልሚ ይሀብኩሞታ። መንሱራይ ሕዮ ሐሰብከ ሀቦታ። ወሐሬ ሄኒ እባከ ግል መንሱራ ሰላምት። ለሰንድ አካኑ እንድህላ እንተ ገሌ ገሌ ህዬ ከም መሻክል ከለቅ ለትርእዩ እግሉ እግል ተአድርስ ወምኑ እግል ትነብሆም ሰበት ለትሐሰብ ቱ ለዕንዋን አብለ ለሐረው ለኬትበት። ወኢላ ያኒ ዐሚካሊ፣ ያኒ ዐሚካሊ እንደ ጋኦ ሰላም ነብሮ ለህለው ወዐሚካሊ እንደ እንቶም ለተሃደው ላ ሸርዕ ይመንዖም ምን ወለት አቡሁ ወለት ሓሉ ወላ ዓዳት ከማን ይመንዑ። ላኪን ሐት ሐቱ ወክድ ህዬ መደረት ለለአመጽእ ገብአ ምን ገብእ ከመ እትሊ ፍልም ለርኤናሁ፣ ያኒ ሰር ናይለ ሙጅተማዕ ምን እምብል ገሌ ምነ ሙጅተማዕ፣ ላኪን እሊ እተ ፍልም ለሐስላ ሰበት ዐሚካሊ ለሐስል እቱ ሰበት ህላ፣ እሊ ጃንብ እሊ ለክምሰሉ ለሐስል እቶም ለህለ እግል ልድርሶም ምነ ቀድሮ፣ ወእሎም ለዓመተን ያኒ እሊ እንደ ይሐስል እቶም እብ ሰላም ነብሮ ለህለው ህዬ እበ ሰላም ሰላም ወበለት። ጠብዓን ህቱ ቱ፣ ዲ ፍልም ለቀሰት ረኢከ ምን ኩሉ ዐሚካሊ በጽሐት ትበል ይትቀድርኒ። እግልሚ ቅሰት ከትብ እንደሌከ እንተ፣ እግል ሸዐብ እንደ ወከልከ ከም ምሉእ ምሉእ ኩሉ እግል ተአትምም እግልከ ተሐዘ ላኪን ይትቀድሩኒ። በተዋቅዕ ረኢነ ምን ገበለት። ዐሚካሊ ርእስ ፋይሕ ቱ፣ መምክን ናይ 10 ሰነት፣ 15 ሰነት ሲዝናት ለገይስ አወይኒ፣ ያኒ፣ ክንዘ እትመት ገይስ ለህሌት፣ ክፍፍል። እብ ክፍፍል ለትገይስ ፍልም ወዴከ ምን ገብእ ከማን ዐሚካሊ መምክን 20 ምን ምእት ትብጻሕ ምነ ቀድር በለት። በተ ሐቂቀት አው ተዋቅዕ ረኢነ ምን ገ። እለ ፍልም መጀረድ ቅሰት ተ ወለዐሚካሊ ዲብ ምግብ በሰበብ ናይ ዐሚካሊ ለመጽአ ለእኩይ ዲ ዐሚካሊ ለመጽኡ መሻክል እሉ አርኤተና። እበ ካልእ ገበይ ከማን ሄኒ ባልሖት ናይ መሻክልነ ከፎ ክምሰል እምባልሕ ከማን አርኤተና። እዘሊ ምነ ሰኒ ቱ በለቱ። እግልሚ እሊ ኖራይ እለ ዐሚካሊ ለትብል ያኒ ሩእየት ሰበት ጸብጣ፣ አው ዐሚካሊ ለአቡዩ ወዱ ዐለው ሰበት ጸብጣ፣ ዶለ አወል ዐድ ኩሉ ያኒ እግል ውሒዝ እግል ለአትየ ሐዘ፣ ፈነጥር እግል ሊደ አንበተ። ላኪን ለሸዐብነ ክለይ ላብብቱ፣ ክለይ መሻክሉ ባልሕ፣ ለጀወርኖም ረኤከ ምን ገብእ ዘ ዐድ ሳልም ዐሚካሊ ኢኮን ወዐሚካሊ እቡ ለለአምኖ እስረት ኢኮን በይኖም ቶም። ላኪን ዲአ ካን ክምሰል ሐዎም ምን ሐዎም ወለዐል ሰደዎም፣ እስረት ዐለት ምስሎም ናይ ትግርኛ፣ መረ ሰዴት ምስሎም ለዐል ወተሐት ትቤ። እዘ ለምን ረኤከ ሐተ ውሕደት ናይለ ሸዐብነ እብ ቆምየት ወእብ ዲን ወእብ ዐድ ወእብ ቀባይል ያኒ ክምሰል ኢልፈናቴ ምሽክለት ሐው ቀንጽ ዲ ኦሮት ሑከ ክል ክምስል ለቅንጸት ሐተ ምነ ሰኒ ልእካት ለዐለያተ። እተ ርእስ ሄነ ዐሚካሊ ኩሉ በጽሐት፣ ኢበጽሐት ትብል ለሌከ ዐሚካሊ ሐተ እትጅሁት ለጸብጠት። ምን ምዶል ቤት ማጽእ ኢኮን ወእንቱም እግል ቦሊስ ሐበርኩም? ይሐበርናኒ። ሕና አዜ ድነጽንሕ እምቤ። ወዲበ ዱሂና ዲቡ ነአተስል ዐል። አዘ ላኪን በስ ይሀለ ክም ቤለውና ዲብኩም መጽአነ። እግል ወስካ፣ ለዐሚካሊ ፈቀጥ እግል ኖሱ ለሐዘያ እብ ናይ ኖራይ ጠቢዐት ሌጣታ ለትትርኤ እለ ዐሚካሊ እለ። እብ ጠቢዐት ናይለ ሙጅተማዕ ኩሉ እግል ንርአያ ኢንቀድርኒ። እግልሚ ቅሰት ተከትበዋ ወለ ቅሰት ዲብ ናይ ኖራይ ወለ ኡስረት ናይለ ሐው ዲቦም ተ። ምን ድምነ ያኒ ርኤነ ምን ገብእ ህቱ ወለት አዳልሕ ወለሐዘ ዐለ እግል ወልዱ። ሐቆመ ዐሚካሊ ገብአ ለትሐዘ ለህላ አዋልድ ጃብር ዐለያ። ላኪን አዋልድ ጃብር መሻክል በን ዕዝር በነ። እንደ ቤለ ህዬ ከማን ምን እንክር ወሮ ግለ ዐሚካሊ ለሀርብ ምነ። ሐቆመ ዐሚካሊ ገብአ እብ ኩሉ ግን ንርአየ ዐለ ግና ለትብል ሰበት ባ፣ ያኒ እላመ ንቁጠት እለ ዐለት ዲባ። ሐተ ምነ ተንቢህ ለሀበ ዲባተ። ዐሚካሊ ሐቆ ትብሉ ህሌኩም፣ እግልሚ ዋልድ አቡየ ጃብር ምነን ኢንሀዴ። ላለ ዋልድ አቡከ ጃብር ምሽክለት በን። ወህተ ህዬ ምን እመን ቱ ልብሎ ከማን። ያኒ እለ ለአመጽኦ። ዲብ አንስ ዳኩኩ። አዜ እብል ርኤናሃ ምን ገብእ ኩሉ መረት ያኒ እለ ዐሜ ካልእ እለ እግል ኩሉ ዐሜ ካልእ እተ ሙጅተማዕ ለህለ ከም መግለ ቤልካ ያኒ ለሰኒመ ሀየ ከማን እግል ልዋስል ዐለ እግሉ ግን ይበል ከም እሊ ትርእዩ ሌካቱ ያኒ ለዘመን ለቅሰት ለከተበት እግሉ ለትሐደደት እግሉ ክፋላት ኒበሉ ወለዘመን ለእግለ ተሀየባ እንዲኮን ምን ጀዲድ እንደ ትረኤት በአዜመ እግል ትዋስል ለው ብክድ ለተሀየበ ለዐሜ ካልእ በሐርታ ፈምነ በሐር አክል አዩ ትርፉዕ ለህላ እንዴ ቤልና እግል ነርአዩ ሙምክን። አይዋ፣ ካልእ ዐሜ ካልእ ዲለ ፍልምነ ርኤነ ምን ገብእ ዘ ኖራይ እግል ኖስ እትጅህ ለበደ ምኑ ጠቢዐት። ጠብዓን ዴሽ ዐምነ ክምሰል አዳም ሀለ። እትጅህ ለበደ ምኑ እብለከ እንዴ ሌኮ ዶል ትትሐገዝ ትትጸጋዕ ዲለ ደብር ወዶል ረቴዕ ምኑ ገይስ ምኑ። ሐተ ኖራይ ለዐሜ ካልእ እብ ልቡ ይአምናኒ። ናይ መሳልሕ አዳም ቱ። እግልሚ ዘ ዐሜ ካልእ እበ እንደ አብነ እንደ ገይስ አዋልድ ጃብር ዐለያ ብዕድ አዳም ዐላ ልክ ሐተ ለህይማ አዳሙት ለተዓርዮም ለዐለ ናስ እቱመ አዳሙት ምኑመ ወሀዳ። ላኪን ኖራይ ለዐሜ ካልእ ዶል ትወረጥ ዲበ። ወለ ወለቱ እግል ምን ስሙ እግል ወድ ሐውሁ ለህይ በዲህ ሀለ። ከላ ዐለ። ታጅር እንደ አይወ፣ ከላ ዐለ። እዘ ርኤካሁ ምን ገብእ ኖራይ ኦሮ እትጅሁ ለበደ ምኑ ጠቢዐት ሐተ ቅየም ናይለ ሸዐቡ ለኢለአሕተርም ነፈር ቱ ለዐለ ክምሰለ ጠቢዐቱ እተ ቅሰት በለቱ። ወአኺረን እሊ እሕትራምለ ቅየምለ ሸዐቡ ወዓዳቱ፣ ሐተ ዐሜ ካልእ እንዴ ጸብጠ፣ ዐሜ ካልእ ሰበት ተሐገዘ እንዴ ጸብጠ ለሰኒ ሓጃት ኢጸብጠዩኒ። ወተአክር ከማን ዐውል ናይለ በዳሁ ወይኒ ዳፍዐዩ ለነፈር እሊ። እብ አባን ዶለ ጠቢዐት እለ ጠቢዐት ዐሜ ካልእ ወዓዳህነ ለአተላለ ልብል ምን ለዐለ፣ ክምሰለ ክቱብ በህለቱ፣ ክምሰሉ ምን ለዐለ፣ ሐቴ ወለቱ እግለ ወለ ሐሁ ወይ ከላየ ወድ ሐሁ ናይ ጉዳእቱ። ሐሁ ማል ሐቆ የለቡ ናይ መስኪን ቱ። ወለቱ ላኪን እግላ መንሱር እግል ህዳየ ለሐዜ ዐላነ። እት አክር ላኪን ክምሰል ወረጣ ኩሉ እሊ ሰበት ፈሽላ ወድድ ናይላ ሙጅተማዕ ለገይስ ነፈር ወድድ ናይ ሸዕቡ ለገይስ ዲመ አክረታ ክምሰል ኢነጅሕ ሰበት አርኤት ለፍልም ዲብ እለ ዘ እትለ ሀደፈ ዘብጠት እብል እግልሚ ኖራይ ዕዉት ምን ገብእ ለፍልም ሀደፈ ወይ ዘብጠት። እግልሚ ኖራይ ቅየም ለገይስ አዳም ኢኮኒኒ። ወአክሬን ለዐውል ደፍዐ በለቱ ናይለ የሐሸሞ ህለ ቅየሙ ህቱመን ዐውል አድፈዐ። እግል አዳለ ሐውሁ ምስለ ዐለ እግሉ መሻክል አዳለ ኩሉ ሓለቱ ርኤናሃ ስክ ደዓይነት አታ ዲብ ገለ እሉ ኩሉ ሰበብ ርኤነ ምን ገብእ ለኖራይ ለናፍዐዩ እስሉብ ቱ በለቱ። ክሉ ሑካ እበ አራት ዐሊ በል አዳም ተሐለለ ምነ ተሐለለ። እንደ አዳለ በይረታ። በዲርመ ንኡሽ እት እንቱ ዳየገ ምን ገብእ ምን ሽፍር ለሀርብ ዐለ። እንተ ምን ወዴካሁ እሲ ሰበት ቴልካ ወሞላት እግል ታትቃርብ ሰበት ሐዜከ ክነ ወዴ። ህዳይ ቅርብ አቡየ መርኬ ቁልብ ጋብእ እግልነ ሀላ። ያሬት ታርፍነ ወገብአ። ከዘ ምን ኢደ መስለካ? እበ ንሕዜ ወምን ንስአል? እናስ ሀያብ፣ እናስ ጸጋይ፣ አላ፣ ብለስ እተው ልብል። አዳለ የስተህሌብ ልትፈሌ፣ የስተህሌብ። አቡየ መርኬ፣ እንቱም እብ እትጃህኩም እለ ረከብኩም ሰአሎ። ሕናመ እብ እትጃህና ኩሉ መራክዝ ቦሊስ ሕቡራሙ ህሌነ። ረቢ ለክራ ለሓለት እላ። ሓለት ኢኮን እላ ጠየቡከ። እናስ ሳብር፣ አልኤማን፣ ውጁህ፣ እለ ገኮይ ልብል፣ አዳላ፣ አላ፣ ጣላ። አክባር ትግሬ ለህለ ዘመን ምን ልትሀየቦ እለ አፍላም እሊ አዜመ ለመጽእ ክምሰለ እግል ልግባእ ቱ በህለት ቱ። ፈእተ ዘመን ለአዳም ሊረአያቡ፣ ያኒ፣ እብ አዜ ሐል እግል ልግባእ እግለ ለሀለ እግሉታ፣ ወኩሉ አዳም ሀይ ለልብለነ ዲባታ። ሕነ እት ሻርዕ እንረክቦም፣ እለ ዐሜ ካልእ ንርእየ ይህሌናኒ፣ ሐታ ሕነ ኢርኤናሃኒ። ምን ሳሕል ለመጽአው ጀማዐት ሱግ እለ ክምሰለ ቤለውኒ፣ ከእብ ፍላሽ ምን ተሀይቡነ ዲባ፣ ሕነ እግል ንርአያ ለልብል ሰኣል ከማን፣ ያኒ ሰአለውነ በህለት ቱ። ፈእሊ ኩሉ ነይለ ኢርእየታ ወነይሊቱ እለ ህይ እንሻአላህ፣ ያኒ ለሔሰ ዘመን እግለ አፍላምና፣ እግል ሚ ሽቁል ልሸቀ ህላ፣ ለአዳም ህዬ እግል ለአስኔ፣ እግል ልርአዩ ሌጠ እንዴ ኢገብእ፣ ሐተ ለአክጣእ ገብእ ለህላ፣ ሕድ ረአይ እግል ለሀብ ዲቡ፣ ካምል እግል ልዕፈዩ እግል ልርአዩ ሀላ እግሉ፣ ወቀት ሙናስብ እግለ ሸዐብ ለትናስብ እንዴ ትርኤት ወእንዴ ተሐሬት፣ ዲበ እግል ልትቀደም ሀላ እግሉ። ምን ልትቀደር ከማን ወለው ምን ልትደገም፣ ያኒ እብ ካልእ ቻናላት እግልሚ ኢንደግሞ እግሉ። እግልሚ እሊ ሽቁል እሊ ቀሊል ማል ኢኮን ልደፈዕ ዲቡ፣ ወቀሊል ዘመን ኢኮን ለትሀየበዩ። ፈእዕላም ወድየ ለሀላ ቀሊል ሓጃት ኢኮን እግለ ተጥዊር ነይለ ሉቃት ወእግለ ሙጅተማዕ። እሊ ኩሉ እንዴ ወደ ላኪን ሐቆመ እንዴ ልትርኤ ሐልፋ ይርኤክዋኒ፣ ሑድ ርኤኮ ምና ስደፍ ርኤክዋ ልብለከ መጽአ ህለ ምን ገብእ፣ እለ ከሳረት እለ፣ ያኒ ዐባይ ከሳረታ፣ ፈእሊ እግል ትትሐለል ለባታ ምን ጃንብ ነይ። ተማም። እተ ናይ ዘመን መሻክል ዐለ ለእምቤሉ፣ ዲበ ናይ ኤዲቲን እተ ዘመን ለተሀየቤነ፣ ሕነ ዲብ አስመረ ብዙሕ ፍረስ ዐለ እግልና፣ ያኒ እንዴ እንሸቄ ላሊ ላሊ እንዴ ኤዲት እንዴ ገብአ ገብአ አስቡሕ፣ አይ ከለጥ ሀለ ምን ገብእ ክእነ ሀላ ክእነ ውዴ እግል ኒበል፣ ላኪን ሽወየ ዲበ ናይላ ስቱድዮ ጻብጣም ለዐለው፣ ዲብ ናዩም ናይ ኖሶም ገሌ መሻክል ሰበት ሓስል ዐለ፣ ያኒ ወአካን ኤዲት ለወዱ ዲበ ወለመስሉ፣ እቡ ሰበት እክትሉፋም ዐለው፣ ዝያድ ለዘመን ሕነ ልሸቀ ህለ እንዴ ንብሉ ለፍልም ከምሰል አትመምነ፣ ያኒ ለበዝሐ ኤዲት እንዴ ኢገብእ ጸንሔና። ጀህለን፣ አወለን ክልኤ እትጃህለን ግን ነሐምደን ብነ እግልሚ ለሉቀት አው ለሀገጊ ናይ ኤሪትርያ ኩሉ ሐቴ ሕርየት እንዴ ተህይበቱ እግል ልትጠወር ልትከደም ለህለ ሓጃት ቱ እግል ልትሐመድ ለወጅቡ ቱ። እሊ ፍረስ እሊ እንዴ ተህየቤከ ሄኒ ከሐቆሃት እንታመ ለትሐመ ወትሐምድ በለት። እዘ እሊ ዲብ አካነ ህላ እዕላም ለፍረስ እለ ሃይባመ ህለው ወለከስሶም እትጃህ ከማን እብ ዐበዩ ሕኩመት ህታ እጅዝት ህሌት ወልሸቀ ህላ በለት። እሊ ልትሐመድ እንዴ ሐመዱ እግል እንዴ ሐመዱ ይሓልፍኒ። እተ ናይለ ዘበን ረኤነ ምን ገብእ እግል መሰል ዲብ ዐለም ወበናይ ዐለም ተሃጌነ ምን ገብእ ለአውቃት ለመአገር ልጠለቅ እተ ህላ ፕራይም ታይም አው ወይኒ ሕሩይ ወቅት ልቡሉ ዲብ ዐለም። ላኪን ዲብ ዐለም ለበህለት ምስልከ ትገይስ። እግል መሰል ለጀላብየቼ ዲብ ኤሪትርያ ለሔሰት ገብአት ምን ገብእ ሙምክን ዲብ ኬንያ ለከፍአት ገብእ። ምስለ ሓለቶም ህቶም ነብረ ዲያ። ሐቴ ሸዐብነ ሕነ ከፎ ቱ ሸቅሉ፣ ሰብ ንዋይ ቱ፣ ሰብ ሐርስ ቱ፣ ሰብ ተጃረት ቱ፣ እበ ኢከስስ፣ ዲብ መዲነት ወብሩር ለሀለ ሸዐብነ ዲብ አይ ወቅት ዲቡ እንዴ ገሰ ልርኤ፣ እለ ሕፍዝ እንዴ ገአት እግለ አነ ዐባይ ንቅጠት አው ወይኒ ዐባይ ንቁስ ዲብ እለ አፍላማት ዲብ እለ ሌጠ እንዴ ኢገብእ ቀደመ መንጌ ለዐለት ወልሰዕ አዜመ ረብዐትመ ሙምክን ዲበ አቴት ምን ገብእ በለቼ ቱ። እለ አካን እለ እግል ትትረህ ህሌት እግለ። ክልኢነ ምስል ሕና ወእዕላም ወጀብሀት ሸዕብየት ምስል እንዴ ተዐብነ ዲብ ሸቅል ሐቆ እተ ነአትሐዝዩ ህሌነ አዳም ሐቆ ኢባጽሐ ሚ ተ ፋኢደቱ? እለን እግል ልትረአየ በን። ሳልሰይት እለ ናይለ ናይ አካን ትግረ እዘ እግል መሰል ከበር ትግረ ሰለስ ፍልም ኢመጽእ ዲቡኒ። እትመት ህሌት ዲባ። ካልኣይ ፍልም መምክን ከፎ ተአተ ዲቡ ገሌ እዘ ለእዳረት እግለ እዕላም ለልትሐደግ ቱ። ከፎ እቶመ በራምጃት ቦም፣ ስድፈት ለመጽኦም በራምጅ ህለ ገሌ ሰበት ቦም፣ እቶም ለይ። ላኪን አነ ሚ እብል ምነ ሸዐብ ለረከብናሁ ረአይ እለ አፍላማት ዲብ እለ አካነ ልትቀደም ለህለ ናይ ትግረ ልትረአ ክምሰል ይሀለ ለሸዐብ አሰለይነ በህለት ቱ። እዘ እለ ለዐቤት ንቅጠት ወምሽክለት ሰበት ተ እግል ትትሐለል ክምሰል ወጅባ ለትከስሰ ጀሀት ዲብለ እዕላም እግል በራምጅ እሊ ለሸቁ ወለአመቃርሖ እግል ኖሶም እንዴ ትፋሀመው ዲባ ወእንዴ ፈግረው ከማን ምስለ ሸዐብ ለሀደፍነ ለገብአ ሸዐብ ምስሉ እንዴ ተሃገው እተ አይ ወቅት ልጥዕም ከማን ምን ልትፋሀሞ ለሐይሰት ተ እንዴ ሸቄከ ሐቆ አዳም የርኤከ ተርጀመት የለቡ። አብ የመርኬ፣ አበ ሐልፈ ኢንትሃጌ። ላመ ህዳይ እንቱመ ጫቅጦ እቱ ዐልኩም። አዘ ከምሰል ፈሽላ፣ አጸልዕ ትሕት ኢናኬ። አንተ እንታ ተራቅ። ተራቅ። ሕና ገደም ጋይሳም ህሌና። ወአዳላመ ህዬ እንሻአላ ረቢ ጃምዑ። ጋይሳም ህሌና ገደም። ሞላድ ሐባል ዐንከቦት ኢባልሕዉ እብ እዴ ሻሙነ ደሚርቱ ዲብ አስራር እብ ልሰቴ ውሒዝ ሐቴ ገበዩ ምዶል ደራግ ልትዐዴ ሻሚ እምር ስለሉ ምን መርበዩ ኢበዴ። አነ ምን እገሜ ብድሆዬ ወምን እገሜ ልቦዬ፣ አነ ምንመ ሐሬ ወምን እትሐሬ፣ ዲበ ናዬ ምራድ መን ቱ ለትከሬ፣ ፍቱያም መሽረፈት አንከስዮም፣ እቡያም ጋድም ኢከፍዮም፣ አከይ መቅረሕተ